Mấy channel này tiền này chụp lại vào đấy, cho nó có gì mà, đi cả review mà nó lithium battery charger, alo cũng dùng video này liệu review mà, thì sao mà phải vào đấy, thì sao bây giờ nó cho nó đủ lâu chỉ liệu nhỉ? Thằng này đó lithium battery hora live phải vào đấy, lithium battery đâu nông thay đổi vào đấy, đào cho nó bây giờ bung tham yếu sát hara phải vào đấy, bong chứ nó cũng nấu chín bây giờ sát hara phải vào đấy, thì ra mà cho nó lithium battery live đâu nông thay lại mà vậy. Asal ini lithium battery को प्याज से पीदा फिर दोबारा थाली यारो lithium battery charger का ग्रिप ये बारे दिमाग टाइप सी फिर बिरोमा 3 ampere शी बारे दिमाग तो मैं सोए 3 ampere नौ ने वे माँ फिर बारे दिमाग ने B माइनस ने B plus पावारे पोमा जनरो lithium battery charger का डिलू आवे बामा मचु आउ 3 elite को एक छुड़ा लागू जनरो lithium battery charger लेने दिवे का जनो बैटरी हो डाली ने टोयला यू मावे तासो नो जनो लिथियम बैटरी चार्जर या बाबी नो ठोंदा लाइ यिनसो जनो लिथियम बैटरी चार्जर मॉड्यूल को खे यिन जुई बामे दागारो खे गुइबा दागारो टिश्यू जी फिबारे टिश्यू जी को युबिरो मा जनो यिनसो खे जुई मे निया को टिश्यू जी टूरा फिर बारे हमारा लिंक है सोरे खामा कैसे में फिर बारे यो जरूर कैसे होगा मैं सॉरी बा कै चुईरा फिर बारे आज ये तो कै चुईरा बा ऐसे जरूर चाचा का क्लिक को कै चुईरू भी बाबी जरूर बेरी को मिट्टी आओ तीसरी चाचा ली क्यू डिजाइन जरूर कै चुईरा में फिर बारे टिकलो बेरी तो आए नो लाउंडा में फिर बारे आली यारो लिथियम बैटरी हो आली बा लिथियम बैटरी हो आने लिथियम चार्जर करने डोल हुआ हो चलो चूड़ी को फिर बिरो मा तू ले कैचुई था मा फिर बारे थागारो चलो वाया ठोक डा फिर बारे दिवाया वाले जनरवा टिश्यू जी टू बामे कैचुई वुडवे टिश्यू जी टू रा फिर बारे थागा जनरो कैचुई था फिर बारे दिलो कैचुई था मा दाले जनरो कैस और खामा जनरो लोए गुजो टोए दो मा फिर बारे चाचा का क्लिमा दिनकु गुटवे मावे दिनिया मा बाउंडों माओ दिशा ची बिरो मा टोया मा फिर बारे बाउंडों टोए दो का ये चलो रिचार्ज का क्ली लाउंडो रा बारे अजा मो बाउंडों को मलवे आओ दिशा चलो दूसरा बिरो मा टैरा फिर बारे ऐसे ही या बाबी ऐसे ही चलो लिथियम चार्जर का क्ली ने लिथियम बैटरी हो रहा हो टोया रा फिर बारे थागारो 9 मिली बुब्याली फिर बारे ती बुब्याली वो मार्टिन बियो मा जनरवा चाचा ककली को चाचा ककली ने दी होराले को टीम बियो मा लिथियम बैटरी चार्जर ले वहाँ फिर बारे हगुगन एक बारे दिनी लिया रो लिथियम बैटरी को लोहे कुजोनी ने आतो इन लो यामा बे फिर बारे तमा जनो लिथियम बैटरी चार्जर का सोए जनो 1 ए बे बारा फिर दो बैटरी आतो ने खामा नेंगे चामा फिर बारे दागा रो 3 ए फिर दो जमलु तमा थे रो 3 जा पुबिरो म्याला मा फिर बारे दिनी मा जनो दखे को 3 लोंग को दब्याई ने तुई मा फिर दो जमलु आगा रो अदन दे नेंगे चाओ मा फिर बारे तलों ने तुई में सो नो 3 ampere नौ ने सोए खना ली ने वे मारे दिनिया मारे कुल लाउ तो लोग तुम्हें मैं हो बाउ डलों में तुम्हें सुरे डलों ने तुनु याद लो नलों तुझे ने सुरे नलों ने तुनु यावारे तब हम दोनों लोग डिफाइने ले तुम लोग यावारे जा अगर और जनरो फेजुली बा फेजुली को फिर बियो मा दी बैटरी हो रहा है माथे राजिया भी बैटरी ठोक डा तुने खामा अलवेर गुबे जनरो दी बैटरी ठोक लो तुन लो वे मा फिर बारे
ဒီမှာတော့ဟော့ကလူကန်နဲ့ပဲကတ်တာဖြစ်ပါတယ်ချာကော်ရီနဲ့ကတ်တဲ့ခါမှာတိတ်မဆွဲပါဘူးအဲဒါကြောင့်မလို့ဒီနေရာမှာကျွန်တော်ကဟော့ကလူကန်နဲ့တုံးလိုက်တာဖြစ်ပါတယ်ဒါဆိုရင်ရပါပြီကျွန်တော်တို့ဓာတ်ခဲသွင်းပြီးတော့မှဓာတ်ခဲပြန်ထုတ်တဲ့ခါမှာလက်နဲ့ကုတ်ပြီးတော့မှထုတ်နေကြမလို့တော့ပဲနဲ့အလွယ်တကူကျွန်တော်ဒီဖဲကျိုးလေးကိုမလိုက်တာနဲ့ဓာတ်ခဲလေးကပြုတ်ထွက်လာမှာဖြစ်ပါတယ်ဒီမှာဓာတ်ခဲတက်တဲ့ခါမှာလည်းကျွန်တော်တို့အပေါင်းနှုတ်ကလေးကိုတည်တည်ချာချာကြည့်ပြီးတော့မှတက်တင်ပါတယ်စပလိန်နဲ့ဟာလေးကအနှုတ်ဖြစ်ပြီးတော့မှစပလိန်မပါတဲ့ဟာလေးကအပေါင်းဖြစ်ပါတယ်အစင်းဘက်ထရီလုံးတက်ပါတယ်အကုန်လုံးကပြိုင်ဆက်ပုံစံဆက်ထားတာဖြစ်တဲ့ကြောင့်မို့လို့အကုန်လုံးလည်းအဲ့လိုပဲဖြစ်ပါတယ်စပလိန်ပါတဲ့ဘက်ကအနှုတ်ဖြစ်ပြီးတော့မှစပလိန်မပါတဲ့ဘက်ကအပေါင်းဖြစ်ပါတယ်အစင်းဘက်ထရီပြန်ဖြုတ်တဲ့ခါမှာလည်းအလွယ်တကူပဲဖြုတ်ယူလို့ရမှာဖြစ်ပါတယ်ဒါဆိုရင်တည်တဲ့ကျွန်တော်တို့ဒီလီသီယမ်ဘက်ထရီလေးတွေကိုအားသွင်းတဲ့အခါမှာခုလိုမျိုးအားသွင်းတဲ့ဆက်ကလေးနဲ့အလွယ်တကူပဲအားသွင်းလို့ရမှာဖြစ်ပါတယ်ဈေးကွက်မှာလည်းကျွန်တော်လီသီယမ်ဘက်ထရီချာဂျာလေးတွေရှိပါတယ်ဒါပေမဲ့အဲ့ဒါလေးတွေကခုခေတ်မှာဈေးမတရားကြီးနေတာမို့လို့ကိုယ်တိုင်လုပ်ပြီးတော့မှကိုယ့်ဟာကိုယ်တုံးဖို့အဆင်ပြေအောင်လို့ဒီဗီဒီယိုလေးကိုကျွန်တော်ကတင်ဆက်ပေးလိုက်ရခြင်းဖြစ်ပါတယ်ဒါကတော့ကျွန်တော်အားသွင်းမှုအတွက်လီသီယမ်ချာဂျာကိုအားသွင်းမှုအတွက်ဒါကကျွန်တော်ဖုန်းအားသွင်းကြည့်ပါတိုက်စီကြည့်ဖြစ်ပါတယ်ဒါဆိုရင်ကျွန်တော်အားသွင်းနေပါပြီဒါဆိုရင်ကျွန်တော်လီသီယမ်ချာဂျာကိုအားသွင်းတာဖြစ်ပါတယ်တကယ်လို့အားပြည့်သွားမယ်ဆိုရင်တော့မီးအပြလေးလင်းလာမှာဖြစ်ပါတယ်ဒါကတော့အားသွင်းနေစေဖြစ်တဲ့ကြောင့်မလို့မီးနီလေးလင်းနေတာဖြစ်ပါတယ်ဒါဆိုရင်အလွယ်တကူလေးတည်သွားလို့ရတယ်အိမ်မှာလည်းကောင်းကောင်းသုံးလို့ရတယ်လီသီယမ်ဘက်ထရီချာဂျာဆက်ကလေးရပါပြီကျွန်တော်တို့ဒီမှာအားသွင်းတဲ့အခါမှာပထမဆုံးစပြီးတော့မှစင်ကားစားအားသွင်းတဲ့အခါမှာဆိုရင်ဒီလီသီယမ်ချာဂျာဒီကက်ကလေးကအနည်းငယ်ပူတတ်ပါတယ်အနည်းငယ်ပူလာလည်းပြဿနာမရှိပါဘူးဒါကတရက်နှစ်လောက်ပူပြီးရင်နောက်မှဆက်ပြီးတော့မပူတော့ပါဘူးဒါအသစ်မလို့ဖြစ်ပါတယ်ဒါကိုကျွန်တော်လေ့ကျင့်လုပ်တဲ့အနေနဲ့နည်းနည်းလေးပူအောင်ထားလိုက်ပြန်ဖြုတ်လိုက်နဲ့အဲ့လိုလေ့ကျင့်ပေးမယ်ဆိုရင်သူကနောက်ပိုင်းမှာမပူတော့ပါဘူးဒါဆိုရင်ကိုယ်နည်းနည်းလေးနွေးနွေးလေးဖြစ်ပါတယ်ကဲကျွန်တော်အခုဆိုရင်တော့ Lithium Battery Charger လေးကအလွယ်ကူဆုံးနည်းနဲ့အမြန်ဆုံးရပါပြီဒီလိုလေးကြည့်ပြီးတော့ကျင်းနဲ့နှစ်သက်ကြလိမ့်မယ်လို့ထင်ပါတယ်ဒီလိုနှစ်သက်ခဲ့တဲ့ဆိုတော့ like လေးပေးခဲ့ပါဦးမယ်ဒီလိုနှစ်သက်ခဲ့ဘူးဆိုတော့ like လေးပေးခဲ့ဖို့မမေ့ပါနဲ့နော်အားလုံးကိုကြည့်လို့ကျေးဇူးတင်ပါတယ်နောက်လာမယ့်ဗီဒီယိုမှာကျွန်တော်တို့ပြန်တွေ့ကြမယ်